ທີ່ຫຼ່ຽມຍິ່ງກວ່າເພັດ ຄືເລ່ຫຼ່ຽມຂອງມະນຸດ, ທີ່ຄົດຍິ່ງກວ່າແມ່ນ້ຳ ກໍຄືຈິດໃຈຂອງຄົນ, ທີ່ຢູ່ເໜືອເຫດຜົນ ມັນກໍຄືຂໍ້ອ້າງ. ຄວາມບໍ່ຈິງໃຈຂອງຄົນ ສາມາດເຮັດທຸກວິຖີທາງເພື່ອແຫກຕາຄົນອື່ນ. ຄຳເວົ້າເປັນແຄ່ລົມປາກ, ຢ່າເຊື່ອໃຜງ່າຍໆ. ລີ້ນຄົນມັນມີພິດ, ຢ່າໄປເຊື່ອໃຈຜູ້ໃດງ່າຍໆ. ບາງຄົນຕໍ່ໜ້າເວົ້າອີກຢ່າງ, ລັບຫຼັງເວົ້າອີກຢ່າງ. ຊິຄົບຜູ້ໃດໃຫ້ເບິ່ງດົນໆ, ເບິ່ງດີໆ, ເພາະບາງຄົນເບິ່ງມາທັງຊີວິດກໍຍັງບໍ່ພໍເລີຍ. ຍົດສັກອຳນາດເງິນຕາມັນປ່ຽນຄົນໄດ້ອີ່ຫຼີເດ້. ປ່ຽນໃຫ້ຄົນດີກາຍເປັນຄົນເລວ, ປ່ຽນໃຫ້ໝູ່ຮັກກາຍເປັນໝູ່ຮ້າຍ, ປ່ຽນໃຫ້ຄົນຮັກກາຍເປັນອະສອລະພິດ. ຖ້າຢາກຮູ້ວ່າຜູ້ໃດຮັກເຮົາອີ່ຫຼີ ໃຫ້ເບິ່ງຕອນເຮົາຕົກທຸກໄດ້ຍາກ, ເພາະຍາມເຮົາມັ່ງມີ ມັນມີແຕ່ຄົນແລ່ນເຂົ້າຫາ. ອັນນີ້ເວົ້າຄວາມຈິງ. ຜົນປະໂຫຍດເຂົ້າໂຕຕໍ່ໃຫ້ຊົ່ວກໍວ່າດີ, ຜົນປະໂຫຍດບໍ່ມີຕໍ່ໃຫ້ດີກໍວ່າຊົ່ວ, ຜົນປະໂຫຍດເຂົ້າໂຕເຮັດຊົ່ວໄດ້ທັນທີ, ຂັດຜົນປະໂຫຍດເບິ່ງຕິ ບໍ່ມີດີ ມີແຕ່ຊົ່ວ. ໂລກນີ້ມີຄົນຢູ່ສາມປະເພດທີ່ເຮົາບໍ່ຄວນລືມ. ຄົນທີ່ຊ່ອຍເຮົາຍາມເຮົາລຳບາກ, ຄົນທີ່ເຮັດໃຫ້ເຮົາລຳບາກ, ຄົນທີ່ໜີຈາກເຮົາຍາມເຮົາລຳບາກ. ຈື່ໄວ້ເດີ, ຢ່າດີເກີນໄປ, ຢ່າຊື່ເກີນໄປ, ຢ່າຍອມແພ້ເກີນໄປ. ເພາະບາງຄົນເຂົາບໍ່ໄດ້ມອງວ່າເຮົາດີເດ້, ເຂົາມອງວ່າເຮົາໂງ່. ສັດຕູທີ່ວ່າມີໄພ ຍັງບໍ່ທໍ່ໜອນບ່ອນໄສ້ໃນຄາບມິດແທ້. ແລ້ວກໍຈື່ໄວ້ເດີວ່າ ຢ່າເຮັດໂຕເປັນຜ້າພັນແຜໃຫ້ກັບຜູ້ໃດເປັນເດັດຂາດ, ເພາະຖ້າມື້ໃດເຂົາຫາຍ ເຂົາຊິແກະຜ້າຖິ້ມ.